ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ107. ܫܟܪܘܢ ܠܡܪܝܐ ܣܒܒ ܕܛܒܐ ܝܠܗ، ܣܒܒ ܕܠܥܠܡ ܝܠܗ ܫܦܩܬܗ. ܐܡܪܝ ܦܪ̈ܝܩܐ ܕܡܪܝܐ ܕܦܘܪܩܝ ܠܗ ܡܢ ܐܝܕܐ ܕܡܠܝܨܢܐ، ܘܡܢ ܐܪ̈ܥܬܐ ܓܘܡܥܝ ܠܗ، ܡܢ ܡܕܢܚܐ ܘܡܢ ܡܥܪܒܐ، ܡܢ ܓܪܒܝܐ ܘܡܢ ܝܡܐ. ܚܠܛ ܠܗܘܢ ܓܘ ܒܪܝܐ، ܓܘ ܐܘܪܚܐ ܚܪܒܐ، ܡܕܝܢܬܐ ܕܬܝܒܐ ܠܐ ܡܘܫܟܚ ܠܗܘܢ. ܟܦܝܢ̈ܐ ܐܘܦ ܨܗܝ̈ܐ، ܓܢܝܗܝ ܒܓܘܝܗܝ ܕܘܪܕܫ ܠܗ، ܘܡܩܘܚ ܠܗܘܢ ܠܡܪܝܐ ܟܕ ܥܝܩ ܠܗ ܐܠܝܗܝ. ܡܢ ܐܘܠܨܢܝܗܝ ܦܘܨܝܝ ܠܗ، ܘܠܒܠܝ ܠܗ ܒܐܘܪܚܐ ܕܘܙ، ܠܐܙܠܐ ܠܡܕܝܢܬܐ ܕܬܝܒܐ. ܫܟܪܝ ܠܡܪܝܐ ܒܘܬ ܫܦܩܬܗ، ܘܥܓܒܘܝܬ̈ܗ ܠܒܢܝ̈ܢܫܐ، ܣܒܒ ܕܟܐ ܡܣܒܥ ܓܢܐ ܨܗܝܬܐ، ܘܓܢܐ ܟܦܢܬܐ ܟܐ ܡܠܐ ܛܒܬܐ. ܝܬܒܢܐ ܒܚܘܝܐ ܘܛܠܢܝܬܐ ܕܡܘܬܐ، ܐܣܝܪܐ ܒܝܠܨܗ ܘܦܪܙܠܐ، ܣܒܒ ܕܥܒܝܕ ܠܗܘܢ ܥܨܝܘܬܐ ܥܠ ܗܡܙܡܢܐ ܕܐܠܗܐ، ܘܪܐܝ ܕܥܠܝܐ ܡܘܣܠܐ ܠܗܘܢ. ܘܡܘܟܦ ܠܗ ܒܥܡܠܐ ܠܒܝܗܝ، ܬܘܪܩܠ ܠܗܘܢ ܘܠܝܬ ܗܘܐ ܗܝܪܢܐ، ܘܡܩܘܚ ܠܗܘܢ ܠܡܪܝܐ ܟܕ ܥܝܩ ܠܗ ܐܠܝܗܝ. ܡܢ ܐܘܠܨܢܝܗܝ ܦܘܪܩܝ ܠܗ، ܦܘܠܛܝ ܠܗ ܡܢ ܚܘܝܐ ܘܛܠܢܝܬܐ ܕܡܘܬܐ، ܘܝܣܘܪܝܗܝ ܩܛܥ ܠܗ. ܫܟܪܝ ܠܡܪܝܐ ܒܘܬ ܫܦܩܬܗ، ܘܥܓܒܘܝܬ̈ܗ ܠܒܢܝ̈ܢܫܐ، ܣܒܒ ܕܬܒܝܪܗ ܬܪ̈ܥܢܐ ܕܢܚܫܐ، ܘܕܒܪ̈ܐ ܕܦܪܙܠܐ ܩܛܥ ܠܗ. ܫܝܕܢ̈ܐ ܡܢ ܐܘܪܚܐ ܕܓܢܗܝܗܝ، ܘܡܢ ܥܘܠܝܗܝ ܟܐ ܦܝܫܝ ܡܘܠܝܨܐ. ܡܢ ܟܠ ܡܐܟܘܠܬܐ ܟܐ ܓܢܓܣܐ ܓܢܝܗܝ، ܘܟܐ ܩܪܒܢܝ ܗܠ ܕܪܘܙܐ ܕܡܘܬܐ. ܘܟܐ ܡܩܘܚܝ ܠܡܪܝܐ ܟܕ ܥܝܩܐ ܐܠܝܗܝ، ܡܢ ܐܘܠܨܢܝܗܝ ܟܐ ܦܪܩ ܠܗܘܢ. ܟܐ ܫܕܪ ܗܡܙܡܢܗ ܘܟܐ ܒܣܡ ܠܗܘܢ، ܘܟܐ ܚܠܨ ܠܗܘܢ ܡܢ ܚܪܒܝܗܝ. ܫܟܪܝ ܠܡܪܝܐ ܒܘܬ ܫܦܩܬܗ، ܘܥܓܒܘܝܬ̈ܗ ܠܒܢܝ̈ܢܫܐ، ܘܕܒܚܝ ܕܒܚ̈ܐ ܕܫܟܪܬܐ، ܘܗܩܝ ܦܘܠܚܢ̈ܗ ܒܩܘܚܬܐ. ܨܠܝܢ̈ܐ ܕܝܡܐ ܒܓܡܝ̈ܐ، ܥܒܕܢ̈ܐ ܕܦܘܠܚܢܐ ܒܡܝ̈ܐ ܪܒܐ. ܐܢܝ ܟܐ ܚܙܝ ܦܘܠܚܢܐ ܕܡܪܝܐ، ܘܥܓܒܘܝܬ̈ܗ ܓܘ ܥܘܡܩܐ. ܟܐ ܐܡܪ ܘܟܐ ܡܩܡ ܦܘܚܐ ܕܥܠܥܠܐ، ܘܟܐ ܡܪܡ ܠܦܘܗ. ܟܐ ܐܣܩܝ ܠܫܡܝܐ، ܟܐ ܨܠܝ ܠܥܘܡܩܐ، ܓܢܝܗܝ ܒܝܫܬܐ ܦܫܪܐ. ܟܐ ܒܢܦܠܝ ܘܟܐ ܚܕܪܝ ܐܝܟ ܪܘܝܐ، ܘܟܠܗ ܥܩܠܕܪܘܬܝܗܝ ܟܐ ܒܠܥܝ. ܘܟܐ ܡܩܘܚܝ ܠܡܪܝܐ ܟܕ ܥܝܩܐ ܐܠܝܗܝ، ܘܡܢ ܐܘܠܨܢܝܗܝ ܟܐ ܦܠܛ ܠܗܘܢ. ܡܘܫܬܩ ܠܗ ܠܥܠܥܠܐ، ܘܗܘܐ ܠܗܘܢ ܫܠܝܐ ܠܦܝܗܝ، ܘܟܐ ܚܕܝ ܟܕ ܫܬܩܝ، ܘܟܐ ܬܓܒܪ ܠܗܘܢ ܠܠܡܝܢܐ ܕܪܙܝܗܝ. ܫܟܪܝ ܠܡܪܝܐ ܒܘܬ ܫܦܩܬܗ، ܘܥܓܒܘܝܬ̈ܗ ܠܒܢܝ̈ܢܫܐ، ܘܡܪܡܝ ܠܗ ܒܟܢܫܐ ܕܛܝܦܐ، ܘܓܘ ܓܡܥܬ ܕܚܘܪܕܩܢܐ ܚܩܪܝ ܠܗ. ܟܐ ܥܒܕ ܢܗܪ̈ܘܬܐ ܠܒܪܝܐ، ܘܦܠܛܐ ܕܡܝ̈ܐ ܠܕܘܟܬܐ ܨܗܝܬܐ. ܐܪܥܐ ܕܛܥܘܢܝܬ̈ܐ ܠܐܪܥܐ ܡܠܘܚܬܐ، ܡܢ ܒܝܫܬܐ ܕܥܡܪ̈ܢܐ ܓܘܗ. ܟܐ ܥܒܕ ܒܪܝܐ ܠܒܪܟܐ ܕܡܝ̈ܐ، ܘܐܪܥܐ ܨܗܝܬܐ ܠܦܠܛܐ ܕܡܝ̈ܐ. ܘܟܐ ܡܬܝܒ ܬܡܐ ܟܦܝܢ̈ܐ، ܘܟܐ ܗܕܪܝ ܡܕܝܢܬܐ ܠܥܡܪܐ، ܘܙܪܥܝ ܚܩܠܢ̈ܐ، ܘܢܨܒܝ ܟܪ̈ܡܢܐ، ܘܥܒܕܝ ܛܥܘܢܝܬ̈ܐ ܕܡܚܨܘܠ. ܘܟܐ ܒܪܟ ܠܗܘܢ ܘܟܐ ܙܝܕܝ ܪܒܐ، ܘܪܙܩܝܗܝ ܠܐ ܡܒܨܪ. ܘܚܣܪ ܠܗܘܢ ܘܦܝܫ ܠܗܘܢ ܡܘܟܦܐ ܡܢ ܙܠܘܡܝܐ، ܒܝܫܬܐ ܘܕܪܒ. ܟܐ ܫܦܟ ܡܣܠܝܬܐ ܥܠ ܢܨܝܚ̈ܐ، ܟܐ ܡܚܠܛ ܠܗܘܢ ܒܚܪܒܐ ܕܠܐ ܐܘܪܚܐ. ܘܟܐ ܡܪܡ ܡܣܟܢܐ ܡܢ ܐܘܠܨܢܐ، ܘܟܐ ܥܒܕ ܐܝܟ ܥܪ̈ܒܐ ܐܘܓܚ̈ܐ. ܒܬ ܚܙܝ ܬܪ̈ܘܨܐ ܘܒܬ ܚܕܝ، ܘܟܠܗ ܥܘܠܐ ܒܬ ܟܝܡ ܦܘܡܗ. ܡܢܝ ܝܠܗ ܥܩܠܕܪ ܘܢܛܪ ܐܢܐ، ܘܦܪܡܐ ܪ̈ܚܡܐ؟ ܕܡܪܝܐ